ມື້ນີ້ກໍໄປບວດສີ່ອົງເນາະ ພະພີ່ລ້ຽງໄປຫົກ ພະພີ່ລ້ຽງໄປຫົກ. ຫຼາຍໆຄົນເຂົ້າໃຈວ່າບວດກາງພັນສາບໍ່ໄດ້ ໄດ້ ສິກກໍໄດ້ຄືກັນ ເພາະວ່າຖ້າບວດ ແຕ່ວ່າສ່ວນມາກສິກກາງພັນສາຢາກບ້າ ຢາກບ້າ ຖ້າບວດດີ ທີ່ຢາກວ່າ ການບວດເປັນຂອງທຳໄດ້ຍາກເດີ ມັນວ່າທຳມະດາເດ້ ເຮັດໄດ້ສ່ຳໃດສ່ຳໜຶ່ງ ແມ່ນບໍ່ຝຶກຫັດປະຕິບັດຫຍັງ ທຳວັດທຳມະດາແຕ່ລະມື້ ທຳວັດ ທຳວັດສວດມົນເຊົ້າເຢັນ ແມ່ນໂລໆເລໆຢູ່ໃນວັດຊື່ໆ ຍາກຄັກເດ ບໍ່ທຳມະດາເດ້ເນາະ. ຍິ່ງມາຢູ່ໝ່ອງຝຶກຫັດປະຕິບັດ ແລ້ວກໍສັນເຂົ້າຄາບດຽວຈັ່ງຊີ້ ຍັງຍາກ ແລ້ວກໍບໍ່ຢາກຫຍຸ້ງເລື່ອງປານະ ປານະ ແລ້ວກໍກັບຫຍັງກໍເຂົາເອີ້ນ ເຮົາບໍ່ໃຫ້ກິນຈັກເທື່ອຫຼາຍ ຫຍັງທີ່ເຂົາຕຳໆ ຫຍັງເອີ້ນ ປະລະມັດ ບໍ່ໃຫ້ມີເດ້ ປະລະມັດ ປະລະມືດ ອີ່ຫຍັງນັ້ນ ແຕ່ປານະນີ້ກໍ ມັນກໍພໍແຮງແລ້ວ ດຽວໆເລີຍ ບໍ່ໃຫ້ມີ ບໍ່ໃຫ້ເຮັດອີກ ມີສ່ຳໃດກໍເອົາສ່ຳນັ້ນ ບໍ່ແມ່ນມາຫາກິນ ແມ່ນມາຫາກິນ ບໍ່ໄດ້ແມ່ນມາຫາກະຖິນ ບໍ່ແມ່ນມາຫາກອງຜ້າປ່າ ຍາກຢູ່ເດ້ ແຕ່ກໍບໍ່ຍາກ ແຕ່ຄົນບໍ່ຢາກໄດ້ຫຍັງ ຍາກກັບຄົນຢາກໄດ້. ຢູ່ນີ້ບໍ່ໄດ້ມີແບບເຈົ້າພາບຜ້າປ່າ ຫຼືເຈົ້າພາບກະຖິນ ບໍ່ມີເດ້ ຄັນເຖິງເວລາໃຫ້ເອົາ ແຕ່ເຈົ້າພາບໃຫ້ເປັນເບິດທຸກຄົນ ບໍ່ໃຫ້ເປັນຜູ້ດຽວ ຜ້າປ່າກໍເປັນເບິດທຸກຄົນ ຜ້າໃຜຜ້າມັນ ບໍ່ໄດ້ໃຫ້ເປັນຜູ້ດຽວ. ຢູ່ນີ້ບໍ່ໄດ້ມີແບບເປັນເວລາປານະ ເປັນເວລາປະລະມັດ ບໍ່ມີເດ້ ຢູ່ນີ້ເດີ. ຜູ້ໃດຊິມາກໍອ່ານເບິ່ງດີໆ ອ່ານເບິ່ງດີໆ ຄິດເບິ່ງຄັກໆ ບໍ່ເປັນຕາເຮັດໄດ້ ຢ່າມາ ໄປເຮັດໝ່ອງມັນສະບາຍ. ກໍຍັງວ່າເຮົາເປັນສະຖານທີ່ຝຶກຕົນ ຝຶກຄົນໃຫ້ເປັນພະ ຝຶກຄົນໃຫ້ລະ ຝຶກໃຫ້ລະ ລະຄວາມເຫັນແກ່ຕົວ ເຫັນແກ່ຢູ່ແກ່ໄດ້ແກ່ກິນ ພະເປັນສັດ ຝຶກຄົນໃຫ້ລະນັ້ນ ສ້າງປະໂຫຍດ ສ້າງປະໂຫຍດຜູ້ອື່ນ ບໍ່ໄດ້ສ້າງປະໂຫຍດເຈົ້າຂອງພ້ອມ. ເພື່ອໃຫ້ເຫັນ ເພື່ອເຮົາຈະໄດ້ເຂົ້າເຖິງຄວາມເປັນຈິງ. ສິ່ງທັງຫຼາຍທັງປວງໃນໂລກອັນນີ້ ໃນໂລກນີ້ ໂລກໜ້າ ຫຼືໂລກໃດໆກໍຕາມ ຫາຄວາມຈີລັງຢັ້ງຢືນບໍ່ໄດ້ ຫາຄວາມທ່ຽງແທ້ບໍ່ໄດ້ ຫາຄວາມແນ່ນອນບໍ່ໄດ້. ທຸກສິ່ງທຸກຢ່າງມີຄວາມເກີດຂຶ້ນເປັນທຳມະດາ ເສື່ອມສະຫຼາຍແຕກດັບຕາຍໄປເປັນທຳມະດາ ເບິດທຸກໂລກ ບໍ່ວ່າໂລກນີ້ ຫຼືໂລກໜ້າ ຫຼືໂລກໃດໆ ຕະຫຼອດທັງທົ່ວອະນັນຕະຈັກກະວານ ຫາທີ່ສຸດທີ່ປະມານໄມ່ໄດ້ ມີແຕ່ຄວາມປ່ຽນແປງ ແປຜັນໄປສູ່ຄວາມແຕກດັບ. ຄືເຮົາເວົ້າງ່າຍໆ ທຸກຄົນເກີດມາຕາຍເບິດ ຕາຍທັງນັ້ນ. ສັບພະສິ່ງເກີດມາເສື່ອມສະຫຼາຍທັງນັ້ນ. ຕົ້ນໄມ້ກໍເກີດມາຕາຍ ຄົນເກີດມາຕາຍ ເຮັດສິ່ງໃດສິ່ງໜຶ່ງກໍເກີດມາຕາຍ. ໃນໂລກນີ້ບໍ່ມີຜູ້ໃດເປັນເຈົ້າຂອງສິ່ງໃດຈິງ ບໍ່ມີໃຜເປັນຂອງໃຜຈິງພ້ອມ. ໃນຜົວໃນເມຍກໍຕາມ ໃນລູກໃນຫຼານກໍຕາມ ບໍ່ມີຜູ້ໃດເຂົ້າເປັນເຈົ້າຂອງໄດ້. ຖ້າຜູ້ໃດຍັງຄິດວ່າ ເຂົ້າໃຈວ່າ ເປັນເຈົ້າຂອງສິ່ງນັ້ນ ບຸກຄົນນັ້ນ ສັດນັ້ນ ທັງຫຼາຍເຫຼົ່ານັ້ນ ບຸກຄົນນັ້ນກໍເກີດ ຕາຍ ແລະ ເປັນທຸກກັບສິ່ງນັ້ນ ກັບທັງຫຼາຍເຫຼົ່ານັ້ນ. ບອກວ່າແຕ່ລະຄົນບໍ່ມີຜູ້ໃດເປັນເຈົ້າຂອງໃຜຈິງດອກ. ແຕ່ວ່າໃນຂະນະທີ່ມັນມີຢູ່ແລ້ວ ເຮົາຊິປັບປຸງ ປັບໃຊ້ໄປໃນທາງທີ່ເປັນປະໂຫຍດ ຫຼືຊິເປັນໂທດ. ຫຼາຍໆຄົນທີ່ເຂົ້າໃຈວ່າຄວາມລັກ ແຕ່ບໍ່ເຂົ້າເຖິງແກ່ນແຫ່ງຄວາມລັກແທ້ໆ ໃນທີ່ພຸດທະເຈົ້າພາເຮົາເຮັດ. ສ່ວນມາກ ຜົວກັບເມຍວ່າຮັກກັນ ຖ້າຜູ້ໃດຜູ້ໜຶ່ງຊິເຂົ້າວັດຈັ່ງຊີ້ ບໍ່ໃຫ້ໄປ, ຜົວຊິເຂົ້າ ເມຍບໍ່ໃຫ້ເຂົ້າ, ເມຍຊິເຂົ້າ ຜົວກໍຫາວ່າຫຶງຫວງກັນນັ້ນແຫຼະ. ທີ່ຈິງມັນບໍ່ແມ່ນຄວາມລັກເດ້ນັ້ນ. ມັນເປັນຕັນຫາ ມັນເປັນລາຄະ. ຄວາມລັກເຊັ່ນນັ້ນ ເວົ້າພາສາໂລກ ເປັນຄວາມລັກທີ່ຫວງເອົາໄວ້ຄອບຄອງ ພື່ອສະໜອງຕັນຫາຕົນເອງເທົ່ານັ້ນ ບໍ່ໄດ້ເພື່ອທາງສ້າງປະໂຫຍດເດ້. ເອົາໄວ້ກໍບຳລຸງບຳເລີຕັນຫາເຈົ້າຂອງ ຫຼາຍຕັນຫາ ບໍ່ແມ່ນແຕ່ຕັນຫາດຽວເດ້. ໃຜຊິຊັກເສື້ອຜ້າໃຫ້ກູ ໃຜຊິເປັນໝູ່ເວົ້າຢູ່ນຳກູ ນັ້ນຕັນຫາ ຈັ່ງຊັ້ນ. ໃຜຊິເຮັດນັ້ນເຮັດນີ້ໃຫ້ກູ ນະ ໃຜຊິເຮັດກັບເຂົ້າ ໃຜຊິລ້າງຖ້ວຍ ໃຜຊິ ຫຼາຍໆຢ່າງ. ທີ່ຈິງນັ້ນແຫຼະ ຄຳວ່າຮັກຂອງໂລກ ຮັກເອົາໄວ້ເພື່ອຄອບຄອງ ຮັກເອົາໄວ້ເພື່ອສະໜອງຕັນຫາຕົນ. ແຕ່ວ່າຮັກໂດຍທຳ ກໍເຫັນຄວາມຈິງໂດຍທຳມະຊາດ ແຕ່ເຮົາບໍ່ຫັດສະຫຼະຕົວເອງ ຫັດສະຫຼະຂອງພາຍນອກ ຄືການໃຫ້ທານ ອາຫານ ທີ່ຢູ່ອາໄສ ຢາຮັກສາໂລກ ເຄື່ອງນຸ່ງຫົ່ມ ສະຫຼະຄວາມເຫັນ ສະຫຼະຄວາມເຫັນແກ່ຕົວ ແມ້ກະທັ່ງວ່າສະຫຼະຄວາມຄິດ ສະຫຼະຄວາມຄິດວ່າຄວາມຄິດຄືຖືກ. ສ່ວນມາກຄົນມັນບໍ່ກ້າສະຫຼະດອກ ມັນກໍຊິຢືນຢັນວ່າຕົວເອງຄວາມຄິດຄືຖືກຢ່າງດຽວ ຄວາມຄິດອື່ນຜິດ ເນຍ ສະຫຼະບໍ່ເປັນ. ແລະ ຖ້າຜູ້ໃດຍັງຄິດວ່າຕົວເອງຖືກ ຜູ້ນັ້ນກໍໄປເກີດກັບຄວາມຖືກ ກໍເອົາຄວາມຖືກໃນຄວາມຄິດເປັນເຊື້ອ ເປັນໜໍ່ ເປັນແນວ ເປັນພົບດັ່ງພື້ນນາ ເປັນພົບອາລົມນັ້ນແຫຼະ ເປັນຕົວພົບ ເກີດຈາກຄວາມຄິດ ອັນເຂົ້າໄປຍຶດໝັ້ນຖືໝັ້ນ ຍຶດຕິດໃນຄວາມຜິດຄວາມຖືກນັ້ນເອງ. ຖ້າເຮົາເຫັນທຳມະຊາດໂດຍຢ່າງແທ້ຈິງ ບໍ່ມີສິ່ງໃດທີ່ເຮົາຖືເອົາໄວ້ໄດ້ ບໍ່ມີສິ່ງໃດທີ່ເປັນໄປດັ່ງທີ່ເຮົາຍຶດຢາກໃຫ້ມັນເປັນເດ້. ສິ່ງທັງຫຼາຍທັງປວງຈຶ່ງບໍ່ຄວນເຂົ້າໄປຍຶດໝັ້ນຖືໝັ້ນ ແຕ່ວ່າໃຫ້ເຮົາປັບໃຊ້ໃນສິ່ງທີ່ເປັນປະໂຫຍດ ປະໂຫຍດຜູ້ອື່ນໂລດ ຖ້າຢາກພົ້ນ ບໍ່ແມ່ນປະໂຫຍດຕົນພ້ອມ. ເຮັດດີຫວັງເປັນປະໂຫຍດຜູ້ນັ້ນ ເປັນປະໂຫຍດຜູ້ນີ້ ນີ້ຄືຄວາມສະຫຼະຈາຄະ ສະຫຼະຄວາມເຫັນແກ່ຕົວເດ້. ມັນບໍ່ທຳມະດາເດ້ ຄຳວ່າເຫັນແກ່ຕົວ ສະຫຼະອອກໃຫ້ເບິດ. ຄວາມຄິດເຫັນຂອງຜູ້ຖືກກໍຮຽກວ່າເຫັນແກ່ຕົວຄືເກົ່າ. ເຮົາຕ້ອງສະຫຼະອອກໃຫ້ເບິດ ຕ້ອງບໍ່ມີຫຍັງເລີຍ. ນັ້ນແຫຼະ ທີ່ພະພຸດທະເຈົ້າເພິ່ນລວບຄຳສອນດຽວໄວ້ໃນຄຳສອນ ເພິ່ນສອນມາເທົ່າໃດກໍຊ່າງ ຊິສາມາດລວບສັ້ນໆໄດ້ບໍ່? ໄດ້ ເພິ່ນວ່າ ສິ່ງທັງຫຼາຍທັງປວງ ໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ນີ້ໄງ ລວບເລີຍເດ້ນີ້. ນີ້ເທດສະໜາມາເທົ່າໃດ 84000 ທຳມະຂັນ ຫຼືຍິ່ງກວ່ານັ້ນອີກກໍແລ້ວແຕ່ ບໍ່ຄວນຍຶດໝັ້ນຖືໝັ້ນ. ຜູ້ໃດຖືວ່າຈິງ ຜູ້ນັ້ນກໍໄປເກີດກັບສິ່ງທີ່ຕົວເອງຖືວ່າຈິງ ເພາະຖືວ່າຈິງແລ້ວກໍຕ້ອງມີຖືວ່າໄມ່ຈິງພ້ອມ ເພາະຖືວ່າຖືກກໍຕ້ອງມີຖືວ່າໄມ່ຖືກພ້ອມ. ຜູ້ໃດຍຶດເອົາໃນຄວາມສຸກ ຜູ້ນັ້ນກໍຕ້ອງທຸກພ້ອມ ເພາະທຸກສິ່ງທຸກຢ່າງມັນເປັນສອງອັນນີ້ແຫຼະ ເປັນທຳຄູ່ ເປັນຂອງຄູ່. ເຮົາຕ້ອງອອກຈາກຄວາມຄູ່ນີ້ ມອງເຫັນສິ່ງທັງຫຼາຍທັງປວງວຽນໄຫຼເຂົ້າໄປສູ່ຄວາມແຕກດັບ ຄືການພົບກໍຄືການເລີ່ມຈາກ. ທຳມະຊາດມັນກໍຕ້ອງເປັນຈັ່ງຊັ້ນ ການເກີດກໍຕ້ອງເປັນການເລີ່ມຕາຍນີ້ແຫຼະນະ ເກີດຂຶ້ນ ຕັ້ງຢູ່ ດັບໄປ. ນີ້ ມັນບໍ່ໄດ້ມີຫຍັງຈີລັງຢັ້ງຢືນຈັກຢ່າງ ທີ່ມີການເສຍສະຫຼະ ຫຼືສະຫຼະຕົວເອງ. ໃນເມື່ອຖ້າເຮົາເຂົ້າໃຈທຳມະຊາດໂດຍແທ້ຈິງ ທຳມະຊາດອັນໃດອີກ ມືດກັບແຈ້ງຄູ່ກັນ ມີມືດກໍວຽນໄຫຼໄປຫາສູ່ຄວາມແຈ້ງ ມີແຈ້ງກໍວຽນໄຫຼໄປຫາຄວາມມືດແນ່. ມັນຖືເອົາໄດ້ຢູ່ ມັນເປັນໄປດັ່ງໃຈເຮົາຢູ່ ຢາກໃຫ້ມັນແຈ້ງສະຫວ່າງຢູ່ຊັ້ນ ມັນແຈ້ງໃຫ້ຢູ່. ຜູ້ຢາກໃຫ້ມັນມືດ ມືດຢູ່ຊັ້ນໄດ້ ຜູ້ຢາກໃຫ້ມັນຮ້ອນ ຮ້ອນຢູ່ຊັ້ນ ກໍບໍ່ແມ່ນອີກ. ອາກາດກໍຍັງປ່ຽນແປງໄດ້ ດຽວກໍຮ້ອນ ດຽວກໍໜາວ ດຽວກໍພໍດີ ຄືເຢັນ ແລະ ຊັ້ນ ວ່າສິ່ງທັງຫຼາຍທັງປວງຫຼາຍ ກໍບໍ່ຄວນເຂົ້າໄປຖືເອົາ ທີ່ເພິ່ນແນະນຳເຮົາວ່າ ທານເດີ ຂຶ້ນຕົ້ນເລີຍ ທານນີ້ຕ້ອງທານໃຫ້ມັນຈິງ. ສ່ວນມາກມັນທານບໍ່ຈິງ ທານເອົາໄປຍຶດ ທານເອົາໄປຖື ທານເອົາໄປ ເອົາຂອງໜ້ອຍໄປແລກຂອງຫຼາຍ. ສ່ວນມາກຄົນເປັນແບບນັ້ນ ທານເງິນ 20 ບາດ ທານເຂົ້າ ທານອາຫານຫຍັງກໍແລ້ວແຕ່ ອະທິຖານຂໍເອົານັ້ນເອົານີ້ ນັ້ນແຫຼະ ເອົາຂອງໜ້ອຍໄປແລກຂອງຫຼາຍ ທຳສິ່ງນີ້ເພື່ອສິ່ງນີ້ ນັ້ນແຫຼະຄືຄວາມວ່າເຫັນແກ່ຕົວ ຍັງຢາກໄດ້ ຢາກດີ ຢາກມີ ຢາກເປັນ ເອົາສິ່ງໜຶ່ງໄປແລກສິ່ງໜຶ່ງ ເວລາສິ່ງທີ່ເຈົ້າຂອງເອົາໄປແລກມີຄ່ານ້ອຍເນາະ ສິ່ງທີ່ຢາກໄດ້ມາໃນທີ່ຄ່າຂອງມັນຫຼາຍຫຼາຍ ແມ່ນບໍ່ລະ? ແລກຫຍັງ? ແລກຄວາມລວຍ ໃຫ້ເບິດໜີ້ເບິດສິນ ໃຫ້ຖືກລອດຕະລີ ແຈັກພອດ ລາງວັນທີ 1 ເປັນຢ່າງຕ່ຳ ພຸ້ນ ຈັ່ງຊັ້ນຕົວະ. ຕໍ່ມາກໍມາແລກໃຫ້ລູກເຕົ້າເຫຼົ່າຫຼານເຈົ້າຂອງໄດ້ເປັນເຈົ້າເປັນນາຍ, ບໍ່ໃຫ້ເຈັບໃຫ້ໄຂ້ໃຫ້ປ່ວຍ, ໃຫ້ມີຍົດຖາບັນດາສັກ ແລະ ອຳນາດ, ແລ້ວກໍແລກເອົາເຈົ້າຂອງອາຍຸຍືນພ້ອມ, ແລກໃຫ້ບຸນຮັກສາເທວະດາຄຸ້ມຄອງພ້ອມ. ແລະ ວ່າເພິ່ນໃຫ້ພວກເຮົາທານ, ທານມັນເປັນ ທານະ ແປວ່າການໃຫ້, ໃຫ້ແລ້ວ ຂານແລ້ວ ວາງອອກຈາກມື ວາງອອກຈາກຈິດຂອງ ທານະ ທາ ຄືແປວ່າວາງ, ນະ ແປວ່າໃຈ, ວາງອອກຈາກໃຈ, ນະ ກໍຄືນະໂມ ຄືໃຈເຮົາເອງນີ້. ນີ້ຄຳເຕັມມັນເປັນໂຕນີ້ເດ້ ທານະ. ໃຫ້ສະດັດແລ້ວຂານແລ້ວອອກຈາກໃຈ, ສະດັດແລ້ວຂານແລ້ວອອກຈາກຄວາມຖືເອົາວ່າເປັນຂອງຕົນເດ້. ທານະຄືທານ. ຈາຄະ ບໍລິຈາກເດ້ ຈາຄະ ບໍລິຈາກຕ້ອງບໍ່ຫວັງສິ່ງໃດຕອບແທນກັນ, ທັງທານະ ທັງຈາຄະ. ເປັນຈັ່ງນີ້ ພວກເຮົາຄ່ອຍໆຮຽນຮູ້ໄປ. ເວົ້າເລີຍ ສູງ ຍອດສູງສຸດເລີຍທີດຽວບໍ່ໄດ້. ຍອດສູງສຸດຄືສິ່ງທັງຫຼາຍທັງປວງ ໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ນີ້ຄືຍອດມັນ. ບັດນີ້ເຮົາຍ້ອນເຂົ້າມາຫາຕົ້ນມັນ ເພາະວ່າເຮົາບໍ່ຮູ້ ເພາະວ່າເຮົາບໍ່ຮູ້ວ່າທານຊິໄດ້ຫຍັງອານິສົງ. ຍິ່ງໄປແລກ ຍິ່ງຢາກໄດ້ ຍິ່ງໄມ່ໄດ້ ບໍ່ໄດ້ ຍັງເປັນທຸກອີກ. ເຮັດໄປເຮັດມາເລີຍທວງບຸນຄຸນຈາກການທຳດີ ຈາກການໃຫ້ທານ ຈາກການທຳບຸນ. ເພາະວ່າທຳບຸນບໍ່ຮູ້ຈັກລະບາບ. ບຸນຈິງໆມັນແປວ່າຄວາມເຂົ້າໃຈ. ບຸນອັນເກີດຈາກການໃຫ້ທານ, ໃຫ້ທານໄປແລ້ວຂາດອອກ, ໄມ່ຫວັງຜົນໃນພັນ, ໄມ່ມີຈິດຜູກພັນໃນຜົນແຫ່ງທານ, ບໍ່ປາດຖະໜາສິ່ງໃດສິ່ງໜຶ່ງ, ມີຄວາມຢາກໄດ້ ຢາກດີ ຢາກມີ ນັ້ນບຸນນະ. ທີນີ້ການອຸທິດສ່ວນບຸນ ຫຼື ຜົນບຸນອັນເກີດຈາກການໃຫ້ທານ ມັນກໍເຖິງເອງ. ຄົນທຸກມື້ນີ້ບໍ່ໄດ້ເຂົ້າໃຈ. ເອົາຂອງທີ່ເຈົ້າຂອງທານໄປແລ້ວ ຍັງເຂົ້າໄປຖືເອົາວ່າເປັນຂອງກູ, ຍັງເຂົ້າໄປແລກຂອງຫຼາຍກວ່າຢູ່ ແລ້ວຊິອຸທິດບຸນໄປໄດ້ ມັນບໍ່ໄປ. ຕັນຫາເປັນດຸ່ນດັ່ງຢາງໜຽວ ເກາະກ່ຽວເອົາໄວ້ແລ້ວ ລັງຂອງທານເຈົ້າຂອງ ມັນຊິໄປຫາຜູ້ໃດໄດ້? ເຈົ້າຂອງຍັງແພງ ຍັງຫວງມັນຢູ່ ຫວງໄວ້ແລກຂອງອັນອື່ນ. ແຕ່ລະຄົນຕ້ອງຟັງ ຕ້ອງຟັງດູໆເອົາ, ຟັງບ່ອຍໆ, ຟັງໃຫ້ມາກ ຈັ່ງຊິເກີດຄວາມເຂົ້າໃຈໄດ້. ເຂົ້າໃຈກໍຄືເຂົ້າໃຈກັບຄວາມຈິງຂອງເປັນເດ້. ນ້ອມເຂົ້າມາສູ່ຊີວິດຈິງ ປະສົບການຈິງຂອງຕົວເອງເດ້. ໂອ້ ແຕ່ກີ້ກູທານມີແຕ່ເຮັດແບບນີ້, ກູບໍ່ໄດ້ທານເລີຍ, ກູຍຶດໄວ້, ກູມີແຕ່ເອົາຂອງສິ່ງນ້ອຍໄປແລກຂອງຫຼາຍ. ມັນບໍ່ແມ່ນແລກທຳມະດາເດ້. ແລກສະຫວັນ ແລກວິມານເດ້ ແລກຊາດໜ້າພ້ອມ ບໍ່ທຳມະດາ. ເກີດມາພົບໃດຊາດໃດ ໂອ້ຍ ເກີດມາພົບໃດຊາດໃດ ມາເປັນເສດຖີມະຫາເສດຖີ ເຈົ້າຟ້າມະຫາກະສັດ ເກີດມາເປັນພໍ່ເປັນແມ່ ເປັນຜົວເປັນເມຍ ເບິ່ງມັນທຳມະດາບໍ່ ຍຶດ ມັນລະຍຶດ. ຕ້ອງຟັງທຳພຸດທະເຈົ້າ ມັນຊິເຂົ້າໃຈໄດ້. ແລ້ວກໍນ້ອມເຂົ້າມາເບິ່ງ ແລ້ວກໍຄຳວ່າເພິ່ງຕົວເອງກັບເພິ່ງທຳ ຄຳວ່າເພິ່ງທຳຄືພິຈາລະນາເບິ່ງແລ້ວ ພິຈາລະນາເຫັນຕາມຄວາມເປັນຈິງແລ້ວ ບໍ່ມີສິ່ງສັກສິດ ບໍ່ມີເທບພະເຈົ້າເທວະດາທາງໃດມາດົນບັນດານຫຍັງໃຫ້ເຮົາໄດ້ເລີຍ ໃນສຸກໃນທຸກ. ບໍ່ມີຜູ້ໃດມາສາບແຊ່ງໃຫ້ເຮົາຕົກນະລົກໝົກໄໝ້ ຫຼືທຸກຍາກແຂນຂາດຂາຂາດໄດ້ດອກ. ເນຍ ພິຈາລະນາຕາມຄວາມເປັນຈິງນີ້ ເອີ້ນວ່າເພິ່ງຕົນເພິ່ງທຳກໍແມ່ນ. ສິ່ງທັງຫຼາຍທັງປວງລ້ວນແລ້ວແຕ່ເກີດຈາກການກະທຳທີ່ພວກເຮົາຂົນຂວາຍ ດີ້ນລົນສະແຫວງຫາເອົາເອງ. ບໍ່ມີຜູ້ໃດຜູ້ໜຶ່ງມາດົນບັນດານໃຫ້ຜູ້ໃດລວຍເລີຍດອກ. ຈັ່ງຊັ້ນ ຄືວ່າໃຫ້ເຫັນຕາມຄວາມຈິງ ມັນເລີຍບໍ່ໄປເອີ້ນເອົາຜູ້ອື່ນ ໄປຂໍຮ້ອງຈາກສິ່ງອື່ນ ເພາະວ່າມັນເຫັນຕາມຄວາມເປັນຈິງໂດຍທຳມະຊາດມັນແລ້ວ. ບໍ່ໃຫ້ເທວະດາທາງໃດມາປົກປ້ອງ ກູປົກປ້ອງເອງ. ບໍ່ໃຫ້ພູມເຈົ້າທຸງເຈົ້າທີ່ທາງໃດມາຮັກສາກູ ກູຮັກສາກູເອງ ອີກຕ່າງຫາກເດ້. ຄືເຫັນເຂົາມາຂໍໃຫ້ເຮົາ ອັນ ເຮັດອີ່ຫຍັງ ພວກມາຈາກນະຄອນສະຫວັນ ປົງປົງເລັງເປັງປຶ້ງປັ້ງປຶ້ງປັ້ງນະ. ເພິ່ນວ່າຊິມາບວງສວງເຈົ້າທີ່ ເຮົາກໍເລີຍເວົ້າ ກູນີ້ເຈົ້າທີ່ ຖ້າກູບໍ່ເຮັດ ໃຜຊິເຮັດໄດ້? ກູບໍ່ສັ່ງ ຜູ້ໃດເຮັດຢູ່ນີ້? ຊິໄປຂໍໃຜ ກໍຍັງວ່າ. ແຕ່ວ່າມັນມີຈິງ ກໍຊິຜູ້ອື່ນເມື່ອຍເຮັດຫຍັງ ນີ້ມັນແບກໄມ້ຕົວະ. ເພິ່ນຍັງຕິດເງາະໆຢູ່ນີ້ ເມື່ອຍຢູ່ນີ້ ນັ້ນເດເຈົ້າທີ່ ກໍເລີຍຈັກວ່າ ກໍຜູ້ນີ້ຕົວະ ຫາຕັດໄມ້ ຫາແລ່ນມາເອົາໄມ້ ເອົານັ້ນເອົານີ້ມາ ຊື້ຕະປູຕີຕະປູຢູ່ນີ້ ຊິເຈົ້າທີ່ທາງໃດ? ແຕ່ຜູ້ເຂົາເຊື່ອກໍເຊື່ອຢູ່ນຳກັນ ແຕ່ກໍເຮົາກໍບໍ່ເຫັນຜູ້ໃດມາແບກໄມ້ຊ່ອຍເຮົາເດ້ ເທວະດາພະຍານາກ ເນາະ. ແຕ່ມັນມາເບິ່ງ ກູຊິຂີ່ບິນບາດ ເຮັດອ່ານຄືມ້າເນາະ ເຮົາເພິ່ນມີພິດ ເພາະຍັງພິດນີ້ ຊີ້ຫາງມັນ ກະທັງຫາງມັນເດີເຈົ້າ ສັງຄະລີ ສັງຄະລີເຖົ້າ. ພໍໄດ້ຍິ້ມໄດ້ຫົວເບີກມືໃສ່ຜູ້ນັ້ນຜູ້ນີ້ ຈັ່ງຊັ້ນເຮັດຫາງມັນ ເຈົ້າກໍຄືທັງຫາງມັນນັ້ນແຫຼະ ຍິ້ມໃສ່ຜູ້ນັ້ນຜູ້ນີ້ ໂບກມືພ້ອມ. ໂອ້ ມີເທ່ຄັກ ມັນບໍ່ມີສິ່ງເຫຼົ່ານັ້ນນະ. ເພິ່ນບອກວ່າໃຫ້ເຫັນຕາມຄວາມເປັນຈິງເດ້ ທຳມະຊາດເກີດຂຶ້ນແລ້ວກໍດັບແຄ່ນັ້ນ ບໍ່ມີອີ່ຫຍັງຊິຖືເອົາໄວ້ໄດ້ ບໍ່ເປັນໄປດັ່ງໃຈທີ່ເຮົາເປັນ. ເຮົາຢາກໃຫ້ມັນເປັນ ແລ້ວຜູ້ໃດຄິດຢາກໃຫ້ມັນເປັນສິ່ງໃດກໍຕາມ ຜູ້ນັ້ນຊິທຸກກັບສິ່ງນັ້ນ ຜູ້ນັ້ນຊິກໍ່ອາລົມກັບສິ່ງນັ້ນ ຜູ້ນັ້ນພົບເປັນດັ່ງພື້ນນາ ມັນຢູ່ໃນໃຈເຮົາ ມັນຢູ່ໃນຄວາມຮູ້ສຶກເຮົາເດີ ຄຳວ່າພົບ. ຕອນທີ່ເຮົາໂມໂຫວືໆ ນັ້ນແຫຼະພົບເກີດ ຕາຍຕອນນັ້ນກໍປ່ຽນໄປເລີຍເດ້. ແຕ່ວ່າອາໄສເຫດຈາກບຸກຄົນຜູ້ໃດຜູ້ໜຶ່ງທີ່ເຮົາບໍ່ພໍໃຈ ໄປຄິດຢາກໃຫ້ມັນເປັນແບບນັ້ນ ແບບນັ້ນ ແບບນັ້ນ ມັນບໍ່ເປັນ ຕ້ອງນີ້ສູນໃສ່ມັນ ກັບບຸກຄົນທີ່ຮັກນັ້ນແຫຼະ ບໍ່ໄດ້ແມ່ນບຸກຄົນທີ່ກຽດດອກ ມັນຢູ່ໃນກັນນັ້ນແຫຼະ. ຄົນທີ່ເຮົາຮັກກັບຄົນທີ່ກຽດຢູ່ໃນກັນນັ້ນແຫຼະ. ຢາກໃຫ້ເຂົາເຮັດແບບນັ້ນແບບນັ້ນ ແຕ່ເຂົາບໍ່ເປັນກໍສູນ ນັ້ນແຫຼະພົບເກີດ ຕາຍຕອນນັ້ນໄປນະລົກເລີຍ ຈັ່ງຊັ້ນ. ບັດນີ້ຖ້າເຂົາເຮັດຖືກໃຈເດ້ ປຶ້ມໃຈ ພູມໃຈຫຼາຍ ບຸກຄົນທີ່ຮັກ ຜົວກໍຊ່າງ ລູກກໍຕາມ ເອົາໄປເວົ້າອ້າງໝູ່ ລູກເກັ່ງນັ້ນນີ້ ໄປເບິ່ງໂດນີ້ ເກດນີ້ ຊີ້ເບິດເລີຍ ນັ້ນນີ້ວ່າເດ້. ຕາຍຕອນນັ້ນແມ່ ໄປເປັນເດຍລະສານເດ້ ຮູ້ຈັກບໍ່? ພວກເຈົ້າວ່າມັນດີບໍ່ ແນວຊັ້ນ ນັ້ນແຫຼະ ບອກວ່າ ນ້ອມເຂົ້າມາເບິ່ງ ຍຶດກັບສິ່ງໃດ ຕິດກັບສິ່ງໃດ ປຸງແຕ່ງກັບສິ່ງໃດ ຍຶດຄວາມທຸກກັບສິ່ງໃດ ປາດຖະໜາສິ່ງໃດ ຍ່ອມເປັນທຸກກັບສິ່ງນັ້ນ ທຳມະດາແຫຼະ. ຝຶກຫັດເອົາຫຼາຍໆຢ່າງ ຖ້າເຮົາບໍ່ພົ້ນອອກຈາກຄວາມຍຶດໝັ້ນຖືໝັ້ນ ອອກຈາກອາລົມທັງຫຼາຍເຫຼົ່ານີ້ ມັນກໍບໍ່ວຽນວ່າຍຕາຍເກີດຢູ່ນີ້. ກຳທີ່ເຮົາເຮັດໄວ້ແມ່ນນານຍາວນານພຽງໃດກໍຕາມ ແມ້ທ່ານພະເຈົ້າພິມພິສານ ໃສ່ລອງເທົ້າຍ່າງໄປຕາມໂບດ ຍ່າງໃນໂບດ ເວົ້າງ່າຍໆຊະ ກຳຂອງພະເຈົ້າພິມພິສານນີ້ເປັນຫຍັງຈຶ່ງຖືກກຣີດທີ່ຝ່າເທົ້າ? ປູ້ນ ແຕ່ສະໄໝພຸດທະເຈົ້າອະໂນມະທັດສີພຸ້ນເດີ ມັນບໍ່ທຳມະດາ ແຕ່ວ່າມັນຊິເບິດລິດເບິດເດດແລ້ວ ບໍ່ເບິດ. ແລ້ວກໍເພິ່ນກໍບັນລຸຮອດພະໂສດາບັນ ພໍແຮງກໍຍັງບໍ່ເບິດ ກໍຕ້ອງໄດ້ໃຊ້ກຳ ກຳໃສ່ລອງເທົ້າ ເພິ່ນກໍເປັນພະລາຊາມາເລື້ອຍໆຢູ່ດອກ ໂດຍຄວາມຖືວ່າຕົວເອງເປັນພະລາຊາກັບພະມະຫາກະສັດ ໂບດນັ້ນກໍກູ້ສ້າງ ແຕ່ມື້ນັ້ນນິມົນພະສາສະດາມາ ກໍໃສ່ລອງເທົ້າເຂົ້າໄປໃນໂບດ ຈັ່ງຊັ້ນແຫຼະ ທັງໆທີ່ສາວົກຫ້າມແລ້ວ ເທີທຳສິ່ງທີ່ໄມ່ສົມຄວນ ຈະໄມ່ສົມຄວນຢ່າງໃດ ກໍເຮົາເປັນຄົນສ້າງ ມັນທຳມະດາບໍ່? ໃສ່ໄປເລີຍ ເອົາໄປຖວາຍນ້ຳພຸດທະເຈົ້າ ພໍສາວົກເວົ້າແລ້ວ ເພິ່ນກໍແລ້ວໄປ ອຸປະຖາກເພິ່ນສະແດງແລ້ວເດ້ ພະຫຍັງລະ ສຸມະນະເປັນອຸປະຖາກ ພະພຸດທະເຈົ້າອະໂນມະທັດສີ ເບິ່ງມາ ມາກັບມາຊາດນີ້ແຫຼະ ກໍຍັງໄດ້ຮັບເສດກຳ ລູກກໍເອົາ ເພິ່ນເຄີຍຂ້າພໍ່ຂ້າແມ່ເພິ່ນໄວ້ຄືກັນເດ້ ຕະກີ້ ວ່າມັນເບິດລິດແລ້ວລະ ມັນຫຼາຍສົງໄຂແລ້ວ ມັນເບິດລິດແລ້ວ ເພິ່ນຂ້າພໍ່ຂ້າແມ່ເຈົ້າຂອງເອງ. ບັດນີ້ຫຼັງຈາກສິ້ນກຳແຫ່ງອະນັນຕະລິກຳ ເລີຍນັ້ນໄປອີກເດີ ເລີຍນັ້ນໄປອີກ ເລີຍພະອະໂນມະທັດສີອີກ ເລີຍມາທຳອັນໃໝ່ຢູ່ນີ້ ແຄ່ໃສ່ລອງເທົ້າຍ່າງເຂົ້າໂບດ ທຳມະດາ ບໍ່ໄດ້ແຄດອກວ່າ ເພາະພຸດທະເຈົ້ານັ່ງຢູ່ນີ້ ຈະໃສ່ຢູ່ເລີຍ ພິກສຸເຕືອນບໍ່ຟັງ ກໍຍັງເຮັດຢູ່ ພຸດທະເຈົ້າກໍບໍ່ເຕືອນ ເພາະວ່າຜູ້ນີ້ເຕືອນແລ້ວ ຖ້າເຕືອນກໍວ່າເໝືອນກັນ ມັນເໝືອນກັບວ່າຊິຍົກຕົນເອງຂຶ້ນ ພຸດທະເຈົ້າອົງນັ້ນເພິ່ນຮູ້ຈັກຢູ່ແລ້ວ ມັນກໍວ່າຊິຍົກຕົວເອງຂຶ້ນມາ ພະສາວົກເຕືອນແລ້ວກໍແລ້ວໄປ ກໍນິ່ງໆ ມັນຍັງບໍ່ມາຊາດນີ້ ຍັງມາຖືກຫຍັງລະ ອາຊາດສັດຕູ ອາຊາດສັດຕູຫາວິທີຂ້າພໍ່ ແຕ່ວ່າເພິ່ນນັ້ນບັນລຸໂສດາບັນ ເອົາໄປຂັງໄວ້ໃນຄຸກມືດ ຢູ່ຜູ້ດຽວ. ທີແລກກໍໃຫ້ແມ່ໄປຢ້ຽມຢູ່ ກໍລັກເອົາອາຫານໄປສົ່ງຢູ່ ເຮັດໄປເຮັດມາກໍບໍ່ໃຫ້ເອົາອາຫານໄປສົ່ງ ເໜັບໃສ່ຕາມລອງທ້ອງລອງເທົ້າ ເອົາໄປເອົາມາ ທາໄປຕາມເນື້ອໂຕ ຫຼືວ່າໃສ່ໄປນຳຜົມໃຫ້ດູດກິນເອົາ. ແຕ່ວ່າເພິ່ນຢູ່ໄດ້ດ້ວຍອຳນາດແຫ່ງສະມາທິ ອຳນາດຊານເດ້ ທີ່ເພິ່ນຢູ່ເດີ. ການທຳຊານ ຢືນເດີນນອນນັ່ງ ຢູ່ຈັ່ງຊັ້ນລະ ຢູ່ໃນຄຸກ ທຳຄວາມລະລຶກນຶກເຖິງພະເຈົ້າ ໂດຍອິຕິປິໂສ ພະຄະວາ ສະວາກຂາໂຕ ສຸປະຕິປັນໂນ ແລ້ວກໍເດີນຈົງກົມ ເດີນຈົງກົມ ຊົງຊານ ທີ່ຢູ່ໄດ້ນານໆ ເປັນເດືອນ 2 ເດືອນ 3 ເດືອນ ຄືຊົງຊານເດ້. ບັດນີ້ກໍມາສືບເບິ່ງແລ້ວ ວ່າຢູ່ໄດ້ຍຳຫຍັງ ອາຫານກໍບໍ່ໃຫ້ກິນນັ້ນນີ້ ແມ່ກໍຮ້ອຍເອົາເຂົ້າ ທາໄປຕາມຜົມໃຫ້ດູດກິນ ນັ່ງທາໄປຕາມແຂນຕາມເນື້ອໂຕໃຫ້ດູດກິນ ລິ້ນເລຍກິນ ແຕ່ວ່າຊິຢູ່ໄດ້ ປົນກັນໝັ້ງອາຫານກໍມີນິດໜ້ອຍ ຈາກການລິ້ນເລຍຕາມໜັງ ຕາມມື ຕາມຜົມ ແຕ່ວ່າສິ່ງທີ່ຢູ່ໄດ້ ມີກຳລັງໃຈມາກ ກໍຄືການຊົງຊານນັ້ນເອງ. ຕໍ່ມາກໍສືບຊາບວ່າຢູ່ໄດ້ແບບໃດ ຮູ້ວ່ານັ້ນ ກໍເລີຍເອົາອັນນາຍຊ່າງນວດຕີນໄປ ແຕ່ວ່າສັ່ງໄປ ສັ່ງໄປເພື່ອປາດຕີນເດ້ ໃຊ້ມີດກຣີດປາດຕີນ ບໍ່ໃຫ້ເດີນຈົງກົມໄດ້ ອາຫານກໍບໍ່ໄດ້ກິນ. ຫຼັງຈາກເດືອນນັ້ນໜຶ່ງ ໃນເດືອນສຸດທ້າຍ ທີ່ສຸດທ້າຍ ອາຫານກໍບໍ່ໄດ້ກິນ ເດີນຈົງກົມກໍເດີນບໍ່ໄດ້ ແຖມຊ້ຳມາໂດນກຣີດຝ່າເທົ້າອີກ ທຳມະດາ ນັ້ນທຳມະຊາດຂອງຮ່າງກາຍ ຄັນມັນບໍ່ມີອາຫານໂດຍວັດຖຸ ແມ່ນບໍ່? ວັດຖຸອາຫານ ວັດຖຸທາດອາຫານ ມັນກໍຍ່ອມເກີດຄວາມເສື່ອມສະຫຼາຍ ແຕກຕາຍ ແຕກດັບໄປທຳມະດາ. ຕໍ່ມາທາງຈິດໃຈນີ້ຄືກັນ ແຕ່ວ່າທີ່ເພິ່ນບໍ່ໄດ້ມີຈິດໃຈເສົ້າໝອງດອກ ມັນມີນິດໜ້ອຍກໍຊ່າງ ເພິ່ນກໍເອົາຊານມາກົບເກືອນໄວ້ ເພິ່ນເປັນພະໂສດາບັນ ກໍເລີຍຢູ່ໃນອົງຊານ ຢູ່ການນັ່ງສະມາທິ ນັ່ງເດີນຈົງກົມ ນັ່ງນີ້ ນັ່ງແລ້ວກຣີດຝ່າເທົ້າ ມັນຊິມີຊ່ອງໜ້າຕ່າງນ້ອຍໆ ພໍໄດ້ມອງໄປທາງວັດເຊຕະວັນ ພໍໄດ້ມອງໄປທາງວັດເດີ ພໍໄດ້ລະລຶກນຶກເຖິງພະພຸດທະເຈົ້າ ຈາກການຊົງຊານໄປກັບມາ ບັດເຂົາກຣີດຝ່າຕີນອອກແລ້ວ ເລືອດມັນກໍເສຍອອກເປັນທຳມະດາເນາະ ມັນກໍຕ້ອງໄດ້ 3 ຫຼື 4 ມື້ປະມານນັ້ນ 3-4 ມື້ ກໍສິ້ນພະຊົນໄປ ເມຍເພິ່ນກໍຕອມໃຈຕາຍໄປນຳກັນ ມັນບໍ່ຕົກນະລົກດອກ ບໍ່ຕົກ. ຕອນນັ້ນເພິ່ນກໍ ໃນຕຳລາກໍວ່າເພິ່ນເປັນພະໂສດາບັນ ກໍຈິງໄປຕາມຕຳລານີ້ແຫຼະ ເພາະວ່າເຮົານຳມາ ນຳມາກໍມາເຫັນຊາດສຸດທ້າຍ ເພິ່ນມາເປັນພະອີກອົງໜຶ່ງຢູ່ນີ້ ກໍບັນລຸອະລະຫັນໄປແລ້ວ ຢູ່ໃນກຸງລັດຕະນະໂກສິນເຮົາ ຈົບແລ້ວ ສຳລັບພະເຈົ້າພິມພິສານ ແມ່ກໍໄປນຳກັນ ຈັ່ງຊັ້ນ ຫຼາຍຢ່າງທີ່ພວກເຮົາບໍ່ຮູ້ບໍ່ເຂົ້າໃຈ ຫຼືວ່າທຸກຄົນຈົງຊົງຊານເອົາໄວ້ ຢ່າອອກຈາກນີ້ ເປັນເຄື່ອງລ້ຽງຈິດໃຈ ທຸກຢ່າງ ຖ້າກຳລັງໃຈເສຍແລ້ວ ກາຍກໍຊຸດລົງໄປນຳເລີຍ ອັນນີ້ລາວ ເພິ່ນຖືກທຳລາຍທັງກາຍ ແຕ່ວ່າໃຈຖືກທຳລາຍບໍ່ໄດ້ດອກ ບໍ່ມີຜູ້ໃດທຳລາຍໃຈໃຜໄດ້ ເພິ່ນຊົງຊານຂອງເພິ່ນ ແຕ່ວ່າມັນເນື່ອງດ້ວຍອາໄສກາຍເປັນເຄື່ອງຢູ່ ເຖິງບໍ່ໃຫ້ກິນເຂົ້າ ເຖິງບໍ່ໃຫ້ເດີນຈົງກົມ ເຖິງບໍ່ໃຫ້ທຳສະມາທິຢ່າງອື່ນ ມັນກໍເຈັບປວດຕົວະ ນັ່ງມັນກໍຂັດທາງ ຂວາງຕີນຄືເກົ່າຕົວະ ຂອງປາກຕີນເພິ່ນວ່າເລື່ອງ ແຕ່ວ່ານັ້ນກໍເປັນການສົ່ງຜົນແຫ່ງກຳອັນໜຶ່ງ ໃນສະໄໝພະພຸດທະເຈົ້າມີທັດສິນໄກຂະໜາດນີ້ ພວກເຈົ້າເອີຍ ໄລ່ເບິ່ງມັນໜ້າຈະເປັນອະສົງໄຂກັບເທົ່າໃດແສນກັບເດ້ ປະມານນັ້ນເດ້ ມັນກໍຍັງສົ່ງຜົນໄດ້. ສະນັ້ນພວກເຮົາຢ່າທຳຕົນປະໝາດ ພະຍາຍາມຢູ່ກັບລົມຫາຍໃຈ ຢ່າໜີຈາກກາຍຕົນ ລົມຫາຍໃຈນັ້ນແຫຼະ ຢູ່ໃນຄວາມຮູ້ສຶກ ການທຳການທຳງານຂອງຕົນ ຢູ່ໃນອາການປີຕິຂອງຕົນ ຄວບຄຸມຄວາມຄິດເຈົ້າຂອງ ຖ້າມັນຊິຄິດກໍ່ເກີດອາລົມໄດ້ ກໍດຶງຂຶ້ນມາກ່ອນ ດຶງຂຶ້ນມາກ່ອນ ຢູ່ຈົນຊິນເຂົ້າ ຊິນເຂົ້າ ມາຖືກກະທົບ ໂລກະທຳກະທົບໄປເລື້ອຍໆ ຈິດມັນຄິດໄປ ແຕ່ກູບໍ່ໄປນຳຄວາມຄິດ ນັ້ນແຫຼະ ຈຸດສຸດຍອດມັນກໍດີ ນັ້ນແຫຼະ ວ່າຝຶກໄປ ຖ້າບໍ່ຢາກຫຍັງມາກມາຍດອກ ຄວາມຢູ່ໃນລົມໄດ້ ຕາຍໃນລົມໄດ້ ຈົບກັນແຫຼະ ຈົບລະ ບໍ່ລົງມາເກີດໃນຊາດ ໃນໂລກມະນຸດນີ້. ແມ່ນຊິມີເກີດອີກຊາດດຽວ ກໍໝາຍເຖິງວ່າອະນາຄາມີ ມັນບໍ່ມາເກີດເປັນຄົນ ເປັນໝູເປັນໝານີ້ ເອົາໂລດນາເນາະ. ບອກຢ່າງໝັ້ນໃຈ ລົມຫາຍໃຈຢ່າງດຽວເລີຍ ບໍ່ຕ້ອງໄປຄິດຫາເຫດຜົນອີ່ຫຍັງກັບມັນດອກ ເພາະວ່າມັນເຫດ ເພາະວ່າມັນຜົນນັ້ນແຫຼະ ຄົນມັນຈັ່ງທ່ຽວວຽນວ່າຍຕາຍເກີດ. ຄວາມຄິດ ຫຼື ມານະທິດຖິຂອງຄົນ ມັນເກີດນຳອັນນີ້ ຄວາມເຫັນນັ້ນແຫຼະ ທິດຖິກໍເລີຍ ແລະ ພະຍາຍາມຢູ່ກັບລົມໂລດ ບໍ່ຕ້ອງໄປຫາຜິດ ບໍ່ຕ້ອງໄປຫາຖືກ ບໍ່ຕ້ອງໄປຫາບຸນ ບໍ່ຕ້ອງໄປຫາບາບ ບໍ່ຕ້ອງໄປຫາຜົນປະໂຫຍດຫຍັງກັບມັນ. ຕາຍແນ່ ທຸກຄົນຢູ່ນີ້ ຂ້ອຍທຳນາຍຖືກເບິດດຽວນີ້ ຕາຍເບິດທຸກຄົນ ບໍ່ວ່າຄົນ ບໍ່ວ່າສັດ ແມ້ແຕ່ໂລກນີ້ ສຸດທ້າຍກໍຕ້ອງຕາຍຄືກັນ ໂລກກໍຕາຍເດ້. ພຸ້ນ ຫຼາຍສະໄໝຂອງພະສຸລິຍະພຸ້ນ ເອົາ ພໍ.